སྡེ་ཚན་27པ། བཤེས་སྤྲིང་ངི་ནང་ང་གསུངས་མཁན་ཚང་མ་ཉམས་ལེན་ཅོ་ཐུབ་ན་འཇིགས་པོ་ཨིན་མཁན་དང་གལ་ཏེ་མ་ཐུབ་ནའང་སྣ་གཅིག་གཉིས་རེ་ཉམས་ལེན་ཅོ་ནའང་རྒྱལ་པོའི་སྐུ་ཚེ་དོན་དག་ཅན་འགྱུར་ཐུབ་ཚུལ་ལི་སྐོར། ཤོ་ལོ་ཀ་118པ། ཁྱོད་ལ་དེ་སྐད་གདམས་པ་གང་ལགས་ཏེ། སྦས་པར་དགེ་སློང་གིས་ཀྱང་བགྱི་བར་དཀའ། འདི་ལ་གང་ཞིག་སྤྱོད་པའི་ངོ་བོ་དེ། ཡོན་ཏན་བསྟེན་པ་སྐུ་ཚེ་དོན་ཡོད་མཛོད། རྒྱལ་པོ་ཉེ་རང་ང་ཙམ་ཞིག་ང་བཤད་མཁན་ནི་ཆོས་ཚང་མ་ཆ་ཚང་ཞིག་འཇིག་རྟེན་སྤངས་མཁན་ནི་དགེ་སློང་ཀུན་ནི་སང་ཉམས་ལེན་ཅོ་ཐུབ་པ་མེད་ན་འཇིག་རྟེན་ཁྱིམ་པ་ཀུན་ལ་ད་ཀ་ནས་ཉན་ཨིན། ཨིན་ནའང་འདི་ཆོས་ཀུན་ནི་ནང་ན་ཙམ་ཐུབ་ཉན་མཁན་ཞིག་ཉམས་ལེན་མཛད་ནའང་དེ་ན་ཀུན་ཉམས་ལེན་མཛད་དེ་ཉེ་རང་ངི་སྐུ་ཚེ་བོ་དོན་དག་ཡོད་མཁན་ཞིག་འགྱུར་ཐུབ་ཅེས་ཡོད་པ་སང་ན་དེ་བོ་མཛད་དགོས་ཏེ་ནོག། ཤོ་ལོ་ཀ་119པ། རྒྱལ་པོའི་རང་དོན་དང་གཞན་མའི་དོན་བསྒྲུབས་ཏེ་འགྲོ་དོན་སྤྱན་རས་གཟིགས་དང་འདྲ་འདྲ་སྐུ་ཚེ་འོད་དཔག་མེད་དང་འདྲ་འདྲ་འགྱུར་བཅུག་ག་མཛད་དགོས་ཚུལ་ལི་སྐོར། ཤོ་ལོ་ཀ་119པ། 120པ། 121པ། ཀུན་གྱི་དགེ་བ་ཀུན་ལ་ཡི་རང་ཞིང་། ཉིད་ཀྱིས་ལེགས་པར་སྤྱད་པ་རྣམ་གསུམ་ཡང་། སངས་རྒྱས་ཉིད་ཐོབ་བགྱི་སླད་ཡོངས་བསྔོས་ནས། དེ་ནས་དགེ་བའི་ཕུང་པོ་འདི་ཡིས་ཁྱོད། སྐྱེ་བ་དཔག་ཏུ་མེད་པར་ལྷ་མི་ཡི། འཇིག་རྟེན་ཀུན་གྱི་རྣལ་འབྱོར་དབང་མཛད་ནས། འཕགས་པ་སྤྱན་རས་གཟིགས་དབང་སྤྱོད་པ་ཡིས། སྐྱེ་བོ་ཉམ་ཐག་མང་པོ་རྗེས་བཟུང་སྟེ། འཁྲུངས་ནས་ན་རྒ་འདོད་ཆགས་ཞེ་སྡང་རྣམས། བསལ་ཏེ་སངས་རྒྱས་ཞིང་དུ་བཅོམ་ལྡན་འདས། འོད་དཔག་མེད་དང་འདྲ་བར་འཇིག་རྟེན་གྱི། མགོན་པོ་སྐུ་ཚེ་དཔག་ཏུ་མེད་པར་མཛོད། འཇིག་རྟེན་པས་ཉོན་མོངས་པ་དང་འདྲེས་ཏེ་བསགས་མཁན་ནི་དགེ་བ་དང་འཕགས་པ་བྱང་ཆུབ་སེམས་དཔའ་ཀུན་ནི་ཉོན་མོངས་པ་དང་མ་འདྲེས་པ་བསགས་མཁན་ནི་དགེ་བ་ཚང་མ་རྗེས་སུ་ཡི་རང་མཛད་དེ་དགའ་བ་སྒོམ་མ་མཛད་དེ་མ་ཚད་རྒྱལ་པོ་ཉེ་རང་ངིས་ལུས་ངག་ཡིད་གསུམ་མི་དགེ་བ་ཅི་ཞིག་མཛད་དེ་ཡོད་ནའང་དེ་དགེ་བ་ཚང་མ་གཞན་མ་སེམས་ཅན་ཚང་མ་སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་བསྔོ་བ་མཛད་དེ་དེ་བསྔོ་བ་མཛད་མཁན་ནི་ཕན་ཡོན་ནི་དགེ་བ་བརྟེན་ཏེ་རྒྱལ་པོ་ཉེ་རང་ངང་སྐྱེ་བ་ནས་སྐྱེ་བ་མང་པོ་ལྷ་དང་མིའི་ནང་ང་སྐྱེས་ཏེ་གཟུངས་དང་ཏིང་ངེ་འཛིན་ཙོགས་སི་ཡོན་ཏན་མང་པོ་ཐོབ་སྟེ། འཕགས་པ་སྤྱན་རས་གཟིགས་སི་སེང་གེ་དང་གླང་པོ་ཆེ་དང་སྦྲུལ་དང་མེ་དང་ཆོམ་རྐུན་དང་བཅིངས་པ་དང་ཆུ་དང་རྒྱལ་པོའི་འཇིགས་པ་ཀུན་ནི་ཀ་ནས་སྐྱབས་མཁན་ཙོགས་ལ། རྒྱལ་པོ་ཉེ་རང་ངི་སང་མི་དང་སེམས་ཅན་ཉམ་ཐག་ཚང་མ་རོགས་མཛད་དེ་འཇིག་རྟེན་ནི་ནང་ང་སེམས་ཅན་ནི་ཚུལ་ལ་སྐྱེ་བ་ལེན་ན་མཛད་དེ་ཟུར་མོ་དང་རྒ་ཤི་ཙོགས་སི་སྡུག་བསྔལ་བདེན་པ་དང་འདོད་ཆགས་ཞེ་སྡང་ཙོགས་སི་ཀུན་འབྱུང་བདེན་པ་ཀུན་བསལ་ཏེ་མེད་མཁན་ཅོ་མཛད་དེ། སངས་རྒྱས་སི་ཞིང་ཁམས་ལ་འཁོར་དང་སྐུ་ཚེ་ཚད་ཚང་མ་བཅོམ་ལྡན་འདས་འོད་དཔག་མེད་དང་ཙོགས་ལ་བཞུགས་ས་མཛད། དེ་ནང་ང་ལོ་རྒྱུས་ཤིག་རྒྱལ་པོ་དབང་ཆེན་སྡེའི་གཏམ་རྒྱུད། སངས་རྒྱས་མཉན་ཡོད་ལ་བཞུགས་ཏེ་ཡོད་པའི་དུས་ལ་དེ་ཡུལ་ལི་བྲམ་ཟེ་ཞིག་རང་ངི་ཆོས་ལུགས་སི་ཁྲིམས་ནང་བཞིན་ལོ་48ཚུགས་པ་མནའ་མ་མ་ཅོ་བ་ཚུལ་ཁྲིམས་སྲུངས་ཏེ་དེ་སྟིང་ན་མནའ་མ་ཁྱོངས་ཀ་ནོག། མནའ་མ་བོ་མ་བདེ་མོ་ཞིག་དང་སྤྱོད་པའོ་ཆལ་ཆོལ་ཅན་ཞིག་ཡོད་ཀ་ནོག། མག་པ་ནི་རྒད་པོ་གྱུར་པ་སང་ན་དེ་བོ་མ་ཐད་ད་མཉམ་པོ་འདུག་སྙིང་ཡོང་བ་མེད་པ་སང་ན་བྲམ་ཟེས་མནའ་མ་ཐད་བཅུག་ཅེས་སི་ཕིའ་རྒྱུ་ནོར་བཙལ་ལ་སོང་པ་སང་ལམ་མ་མི་རྒོད་དེས་བཅོམ་སྟེ་སྡུག་བསྔལ་ཆེན་མོ་མཐོང་། ད་ང་ཁང་པ་ལོག་སྟེ་ཆ་ན་ནི་མནའ་མ་གཟིགས་མོ་བཏང་ཨིན། དེ་སང་ང་འདི་ན་རུ་ཤི་ན་རྒྱལ་ཆེ་རག་བསམས་ཏེ་ཤིང་ནགས་མཐུག་མོ་ཞིག་གི་ནང་ང་སོང་སྟེ་ཤིང་ངི་ཡལ་གའི་ཀ་ཐག་པ་བཏགས་ཏེ་འོག་སྐྱིལ་ལ་བཞུགས་ཤེས་ཅོ་ན་མཉམ་པོ་དེ་ན་མ་ལ་སངས་རྒྱས་ཕེབས་ཏེ་བྲམ་ཟེ་ཡ་ཁྱོ་རང་ངི་བསམ་པ་མེད་མཁན་ནི་ལས་མ་ཅོ། ཁྱོ་རང་ང་རྒྱུ་ནོར་ངས་བཏང་ཨིན་མོལ་ཏེ་སའི་ཡོག་ག་གཏེར་ཆེན་མོ་སྟན་ན་མཛད་དེ་ཁོས་དེ་གཏེར་ཀུན་ཁྱེར་ཏེ་ཁང་པ་སོང་སྟེ་ནང་ངང་ཕྱུག་པོ་གྱུར་ཏེ་གཞན་མ་ཀུན་ལ་སྦྱིན་པའང་བཏང་སྟེ་ཚོགས་བསོད་ནམས་རྒྱ་ཆེན་མོ་བསགས། ནམ་ཞིག་ན་ཁོ་སངས་རྒྱས་སི་བཀའ་དྲིན་དྲན་ཏེ་གྲྭ་པ་ཅོ་སྙིང་འདོད་དེ་སངས་རྒྱས་སི་སྐུ་མདུན་ལ་མཇལ་ལ་ཆ་ནང་། སངས་རྒྱས་སིས་ཁོ་རང་དང་མཐུན་པའི་ཆོས་གསུང་ང་མཛད་དེ་རྒྱུན་ཞུགས་ཐོབ། དེ་སྟིང་ན་དགེ་སློང་ཞུས་ཏེ་དགྲ་བཅོམ་པ་ཐོབ། དེ་རུ་དགེ་སློང་ཀུན་ཧ་ལས་ཏེ་སངས་རྒྱས་ལ་བཀའ་འདྲི་ཞུས་པ་སང་འདི་བོ་དག་ས་གཅིག་པོ་མན། སྔོན་མའི་དུས་ལའང་འདི་བྲམ་ཟེ་བོ་སྐྱེ་བ་སྔོན་མའི་དུས་ཤིག་ག་དམྱལ་བ་ཅན་གྱུར་ཏེ་ཡང་རང་སྲོག་བཅད་ཅེས་ཅོ་ན་མཉམ་པོ་ངས་རྒྱུ་ནོར་མང་པོ་བཏང་སྟེ་དགེ་བ་བཅུའི་ལམ་མ་སླེབས་བཅུག་པིན། དེ་སྐོར་ལ་རྒྱས་པ་བཤད་ན། སྔོན་མ་ཡུལ་ཝཱ་ར་ཎ་སིའི་རྒྱལ་པོ་དབང་ཆེན་སྡེ་ཟེར་མཁན་པོ་མི་དང་སེམས་ཅན་ཚང་མ་རང་ངི་ཕྲུ་གུ་ཙོགས་ལ་སྐྱོངས་ཏེ་སུ་ཡ་ཅི་དགོས་ནང་བཏང་སྟེ་ཚང་མ་དགེ་བ་བཅུའི་ཁྲིམས་སྲུང་བཅུག་མཁན་ཅིག་ཡོད་མཁན་ནོག། ཁོང་ང་མི་མ་ཚད་འདྲེ་འབྱུང་པོ་ཀུན་ནི་སང་སྲུངས་ཏེ་སྐྱོབ་ཅེས་དང་ཡུལ་ལ་ལོ་ཕྱུགས་འཕེལ་ཏེ་ཡུལ་པོ་མ་ཕྱུག་པོ་གྱུར། ཏེ་དུས་ལ་ཉི་འོག་རྒྱལ་པོས་ཆོས་དང་མི་མཐུན་པའི་ལས་རྐྱང་པོ་བཅོས་པ་མི་མང་ཀུན་མ་ཐད་ད་ཚང་མ་རྒྱལ་པོ་དབང་ཆེན་ཏེ་ཡོག་ག་ཡོངས་པ་ཉི་འོག་ཡུལ་པོ་སྟོང་ཤེས་ལ་ཐུག་པ་སང་རྒྱལ་པོས་བློན་པོ་ཀུན་ལ་དྲིས་པ་སང་རྒྱལ་པོ་རྒྱུ་མཚན་ཀུན་ཧ་གོ་སྟེ་ཧྲོ་ཧྲན་ཏེ་ཡོངས་ཏེ་རྒྱལ་པོ་དབང་ཆེན་ཏེ་ཡ་དམག་ཁྱོངས། རྒྱལ་པོས་ཏེ་བོ་ཚོར་ཏེ་བློན་པོ་ཀུན་ལ་ང་ནི་མི་ཚེ་གཅིག་འཚོ་ཅེས་ཤིག་གི་ཕིའ་སྡིག་པ་ཅོ་ཕོད་ཅེས་མི་རག། གལ་ཏེ་ཁྱོ་ཞ་ཡུལ་ཕུང་མི་བཅུག་བསམ་ན་ནི་རྒྱལ་པོ་འ་ཕྱག་ཕུལ་ཅིག། ང་ནི་རྒྱལ་པོ་འ་གནོད་པ་ཅོ་ཕོད་ཅེས་མི་རག། ཏེ་སང་ཤིང་ནགས་སི་ནང་ང་ཤིང་ངི་པགས་པའི་གོས་ལག་གོན་ཏེ་ཤིང་ཏོག་ཟན་ཞིག་གཅན་གཟན་ཀུན་དང་མཉམ་པོ་འདུག་ན་རྒྱལ་ཅེས་རག་ཟེར་ཏེ་ཤིང་ནགས་སི་ནང་ང་སོང་། རྒྱལ་པོ་དབང་ཆེན་ཏེ་བློན་པོ་ཀུན་ནི་ཉི་འོག་རྒྱལ་པོ་འ་ཁྲལ་ཀུན་ཕུལ་ལིན་ཅིག། རྒྱལ་པོ་སང་ཏེ་ཡུལ་པོ་དབང་ང་གྱུར་ཏེ་འདུག་སྟེ་ཡོད་པའི་དུས་ལ། བྲམ་ཟེ་དམྱལ་བ་ཅན་ཅིག་ཁྲ་ཕྲུ་གུ་མང་པོ་ཡོད་པ་སང་གསོ་མ་ཐུབ་པ་ཝཱ་ར་ཎ་སིའི་རྒྱལ་པོ་དབང་ཆེན་ཏེ་མདུན་ལ་ལྷོང་ང་ཡོང་ང་ནང་རྒྱལ་པོ་ཤིང་ནགས་སི་ནང་ང་ཤོར་ཏེ་ཆ་ཁན་ནི་སྐོར་ལ་རྒྱུས་སོང་སྟེ། སེམས་ཚེར་དང་མཉམ་པོ་ཤིང་ནགས་སི་ནང་ང་རྒྱལ་པོ་ཡོད་ས་སོང་སྟེ་རྒྱལ་པོ་བྱང་ཆུབ་སེམས་དཔའ་ནོར་ལྷོངས་པ་སང་རྒྱལ་པོས་ང་ཤིང་ནགས་སི་ནང་ང་དཀའ་བ་སྤྱད་དེ་ཡོད་ཁན་པོ་མ་ཚོར་ར། ང་རྒྱུ་ནོར་ཀ་ནེ་ཡོད་ཀ་མོལས་པ་བྲམ་ཟེ་རེ་བ་ཟད་སོང་སྟེ་མུན་ཏེ་སེ་ཀ་འགྱེལ་ཏེ་མུན་སངས་ས་ནང་མཉམ་པོ་ཤི་ན་རྒྱལ་ཅེས་རག་བསམས་ཏེ། ཤིང་ངི་ཡལ་ག་ཞིག་ག་ཐག་པ་བཏགས་ཏེ་འོག་སྐྱིལ་ལ་བཞུགས་ཤེས་ཅོ་ནང་མཉམ་པོ་རྒྱལ་པོ་བྱང་ཆུབ་སེམས་དཔའ་མ་སྙིང་རྗེ་སྐྱེས་ཏེ་བྲམ་ཟེ་བོ་ཟེར། ཁྱོ་རང་བསམ་མེད་དེ་ལས་མ་ཅོ་ཨང་། ཁྱོ་རང་རྒྱུ་ནོར་ངས་ཐོབ་བཅུག་ཡིན། ཁྱོ་རང་འདི་རུ་ཡོང་། ངའི་ལག་པ་གཉིས་ཀ་རྒྱབ་བ་ཁྱེར་ཏེ་ཐག་པ་ནང་ཧྲན་ཏེ་བཅིངས་ཏེ་ཉི་འོག་རྒྱལ་པོའི་མདུན་ལ་ཁྱེར་ཨང་། ཁོང་ཁྱོ་རང་ང་རྒྱུ་ནོར་མང་པོ་བཏང་ང་ནོག། ཏེ་སང་གཞན་ཐབས་ཤིག་ནི་ང་མེད་ཟེར་པ། བྲམ་ཟེས་ཏེ་ན་ནང་བཞིན་བཅོས་ཏེ་རྒྱལ་པོའི་ཕོ་བྲང་ངི་སྒོའི་ཁ་ཁྲིད་དེ་ཁྱེར་པ། རྒྱལ་པོས་ཏེ་བོ་མཐོང་སྟེ་ཡིད་མ་ཆེས་ས། བྲམ་ཟེ་ཡ། འདི་བོ་ཁྱོ་རང་ཀ་ནེ་ཁྲིད་དེ་ཁྱོངས་ཟེར་པ། བྲམ་ཟེས། འདི་མི་བོ་རྒྱལ་པོ་ཉེ་རང་ངི་དགྲ་ཡིན་ལེ། འདི་མི་བོ་ཤིང་ནགས་སི་ནང་ང་ཡོད་དེ་ངས་སྟོབས་ཤུགས་དང་མཉམ་པོ་བཟུང་སྟེ་ཁྱོངས་པིན་ཟེར་པ། རྒྱལ་པོས་བསམས། འདི་རྒྱལ་པོ་གཟུགས་པོ་ཆེན་མོ་དང་སྟོབས་ཆེན་འདུག། བྲམ་ཟེ་བོ་གཟུགས་པོ་རིད་པ་ཞིག་ག་ཀ་ནེ་བཟུང་ཉན་ན་ནོག། ཏེ་སང་འདི་རྒྱལ་པོ་བོ་སྙིང་རྗེ་ཆེན་མོ་དང་གཞན་མ་ཅན་པོ་ཅོ་ཁན་ཡོད་པ་སང་ན་འདི་བོ་ཀ་ནེའང་ཁོ་རང་དང་ཁོ་རང་བཅིངས་ཏེ་ཁོ་ཨ་གཏད་དེ་ཡིན་པ་ཐག་ཆོད་བསམས་ཏེ་བྲམ་ཟེ་ཡ། ཁྱོ་རང་ངིས་དྲང་པོ་ཤོད། ཀ་ཟུག་བཟུང་སྤིན་ཟེར་པ། བྲམ་ཟེས་དྲང་པོ་བཤད། རྒྱལ་པོ་དད་པ་སྐྱེས་ཏེ་འདི་ཙོགས་སི་མི་འཇིགས་པོ་ཀུན་ལ་ངས་གནོད་སྐྱལ་བསམས་ཏེ་རྒྱལ་པོ་ཁོ་རང་ངི་ཐག་པ་བཀྲོལ་ཏེ། རྒྱལ་པོའི་ཕོ་བྲང་ང་གདན་འདྲེན་ཞུས་ཏེ་རང་ངི་སྒོའི་ཀ་ཡོད་ཁན་ནི་ཅོད་པན་པོ་རྒྱལ་པོའི་དབུའི་ཀ་སྐོན་ཏེ་རྒྱལ་པོ་ཨ་ཉེ་རང་འོ་ཤེས་ཡིན་ནོག། ང་འོ་ཤེས་མ་ནོག་ཟེར་ཏེ་དམག་མི་དང་མཛོད་ཀུན་ཚང་མ་ཕུལ་ཏེ་བཤགས་པ་ཕུལ་ཏེ་རང་ངི་ཡུལ་ལ་ལོག་སྟེ་སོང་། རྒྱལ་པོ་དབང་ཆེན་དེས་བྲམ་ཟེའི་རྒྱུ་ནོར་མང་པོ་བཏང་སྟེ་དགེ་བ་བཅུའི་ཁྲིམས་སྲུང་བཅུག། ཏེ་དུས་སི་རྒྱལ་པོ་དབང་ཆེན་དེ་ང་ཡིན་པིན། བྲམ་ཟེ་བོ་ཁོ་ཡིན་པིན་གསུངས། ཤོ་ལོ་ཀ་122པ། རྒྱལ་པོ་སངས་རྒྱས་ཏེ་ན་སེམས་ཅན་ནི་དོན་ཅི་རན་ཞིག་མཛད་དེ་ཏེ་སྟིང་ནེ་སངས་རྒྱས་སི་གོ་འཕང་ང་སྐྱོད་ད་མཛད་མོལ་ཏེ། ཤེས་རབ་ཚུལ་ཁྲིམས་སྟོང་འབྱུང་གྲགས་ཆེན་དྲི་མ་མེད། ལྷ་ཡུལ་ནམ་མཁའ་དང་ནི་ས་སྟེང་རྒྱལ་སྲས་གནས། ས་བླ་མི་དང་མཐོ་རིས་ལྷ་ནི་ན་ཆུང་མཆོག། བདེ་དགའ་དགའ་བ་ངེས་པར་རབ་ཏུ་ཞི་མཛད་དེ། ཉོན་མོངས་ཉམ་ཐག་སེམས་ཅན་ཚོགས་ཀྱི་འཇིགས་སྐྱེད་དང་། འཆི་བ་ཞི་མཛད་རྒྱལ་བའི་དབང་པོ་ཉིད་བརྙེས་ནས། འཇིག་རྟེན་ལས་འདས་མིང་ཙམ་ཞིག་ལ་མི་བསྙེངས་པ། མི་འབྲལ་ནོངས་པ་མི་མངའི་གོ་འཕང་བརྙེས་པར་མཛོད། དགེ་བ་དང་སྡིག་པ་ཕལ་ཤེས་ཤེས་སི་ཤེས་རབ་དང་། མི་དགེ་བ་བཅུ་སྤངས་པའི་ཚུལ་ཁྲིམས་དང་། བཟའ་བཏུང་རྒྱུ་ནོར་ལོངས་སྤྱོད་ཀུན་ལ་ཆགས་ཏེ་མ་འདུག་ག་གཞན་མ་སྦྱིན་པ་བཏང་ཅེས། ཏེ་གསུམ་ཀ་དང་ལྡན་ཁན་ནི་རྒྱལ་པོ་ཉེ་རང་ངི་སྙན་གྲགས་བཟང་པོ་དྲི་མ་དང་སྐྱོན་མེད་ཁན་ལྷ་ཡུལ་དང་ནམ་མཁའ་དང་འཇིག་རྟེན་ཀུན་ནི་ནང་ང་རྒྱས་བཅུག་ག་མཛད་དེ། ཏེ་ན་ཙོགས་ལ་འཇིག་རྟེན་ནི་ཀ་མི་དང་ལྷ་ཡུལ་ལི་ཀ་ལྷ་ཡུལ་ལི་ལྷ་ན་ཆུང་ཕོ་མོ་གཅིག་དང་གཅིག་ཆགས་པའི་བདེ་བ་དང་སྐྱིད་པོའ་ཆགས་ཏེ་འདུག་ཁན་ཀུན་ལ་ཆགས་པ་མེད་ཁན་གྱུར་ཏེ་ཚུལ་ཁྲིམས་སྲུང་བཅུག་སྟེ་སེམས་ལ་ཞི་བ་ཐོབ་བཅུག་ག་མཛད། ཏེ་ན་ཙོགས་ལ་ཉོན་མོངས་པ་ཀུན་ལ་ཐུག་ཁན་ནི་སེམས་ཅན་ཀུན་ནི་སེམས་ལ་ཡོད་ཁན་ནི་འཇིགས་པ་དང་ཤི་ཅེས་སི་སྡུག་བསྔལ་ཀུན་ཞི་བཅུག་ག་མཛད་དེ། རྒྱལ་པོ་རང་སངས་རྒྱས་སི་གོ་འཕང་ཐོབ་སྟེ་འཇིག་རྟེན་ནི་ནང་ན་ཐར་ཏེ་སྡུག་བསྔལ་ལི་མིང་ཙམ་མང་མ་ལུས་ས་ཞི་སྟེ་འགྱུར་ཅེས་མེད་ཁན་ནི་སྐྱིད་པོ་དང་སྐྱེ་རྒ་ན་འཆིའི་འཇིགས་པ་ཀུན་དང་བྲལ་ཏེ་ཡིན་པ་སང་མི་འཇིགས་ཤེས་ཡང་ན་མི་བསྙེངས་པ་དང་ཟད་རྒྱུ་མེད་ཁན་ཡིན་པ་སང་མི་འདྲེས་པ་དང་། ཉོན་མོངས་པ་དང་ཤེས་བྱའི་སྒྲིབ་པ་རྩ་བ་ནས་སྤངས་ཏེ་ཡིན་པ་སང་སྐྱོན་ཡང་ན་ནོངས་པ་མེད་ཁན་ནི་ཏེ་ཙོགས་སི་སངས་རྒྱས་སི་གོ་འཕང་པོ་ཐོབ་བཅུག་ག་མཛད། བཤེས་པའི་སྤྲིངས་ཡིག་སློབ་དཔོན་འཕགས་པ་ཀླུ་སྒྲུབ་ཀྱི་མཛའ་བོ་བདེ་སྤྱོད་ལ་བསྐུར་བ་རྫོགས་སོ། རྒྱ་གར་གྱི་མཁན་པོ་སརྦ་གྱ་དེ་བ་དང་ཞུ་ཆེན་གྱི་ལོ་ཙཱ་བ་བན་དེ་དཔལ་བརྩེགས་ཀྱིས་བསྒྱུར་ཅིང་ཞུས་ཏེ་གཏན་ལ་ཕབ་པའོ།